གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ཚོགས་མི་གསན་མཁན་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་ནི་ག་ཟུག་ང་དང་སངས་རྒྱས་བཀའ་དྲིན་ཅན་ནི་བཀའ་ཡི་དགོངས་འགྲེལ་རྗེས་འཇུག་མཁས་པའི་བསྟན་བཅོས་དེ་བོ་ལ་དེ་ནི་ང་དང་བོད་མཁས་པའི་བསྟན་བཅོས་དང་རྒྱ་གར་མཁས་པའི་བསྟན་བཅོས་གཉིས་ཡོད་མཁན་ནི་ནང་ནས་དག་ས་ང་དང་རྒྱ་གར་གྱི་མཁས་པ་པཎྜི་ཏ་སློབ་དཔོན་ཞི་བ་ལྷ་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པོ་ཡིན་ནོག། ད་དེ་བོ་ལ་དེ་ནི་ང་དང་ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྒྱན་ཡོད་པ་ལ་ཐོག་མར་དགེ་བ་ཀླད་ཀྱི་དོན་ཞུས་ཚར་ཏེ་བར་དུ་དགེ་བ་གཞུང་དོན་བཤད་པའི་སྐབས་དེ་ལ་ཡང་འོ་ད་དེ་ནི་ང་དང་བསྟན་བཅོས་བརྩམ་པ་ལ་འཇུག་པའི་ཡན་ལག་བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་དངོས་མཇུག་ཡོངས་སུ་རྫོགས་པའི་བྱ་བ་བཤད་པ་ཟེར་ཏེ་ནང་གསུམ་ཡོད་མཁན་ནི་ནང་ནས་བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་དངོས་གསུང་བའི་གནས་སྐབས་ལ། འོ་ད་དེ་བོ་ལ་དེ་ནི་ང་དང་ལེའུ་10་ཡོད་མཁན་ནི་ནང་ནས་ལེའུ་3་ཀའོ་བྱང་ཆུབ་པའི་སེམས་མ་སྐྱེས་པ་སྐྱེ་བར་བྱེད་པའི་ལེའུ་ཞུས་ཏེ། ད་དེ་བོའི་ནང་ནས་དང་པོ་བྱང་ཆུབ་པའི་སེམས་ཀྱི་ཕན་ཡོན་བཤད་པ་དང་གཉིས་པ་མི་མཐུན་ཕྱོགས་སྡིག་པ་བཤགས་པའི་ལེའུ། མཐུན་ཕྱོགས་བྱང་ཆུབ་ཀྱི་སེམས་ཡོངས་སུ་བཟུང་བ་ཞུས་ཏེ་ནང་གསུམ་ཡོད་མཁན་ནི་ནང་ནས་ད་གཉིས་པ་མི་མཐུན་ཕྱོགས་སྡིག་པ་བཤགས་པའི་ལེའུ་ཞུ་མཁན་པོ་ཡིན་ཀྱག། དེ་བོ་ལ་དེ་ནི་ང་དང་ལེའུ་གཞུང་བཤད་པ་ཞིག་དང་མཚན་བསྟན་པ་ཟེར་ཏེ་ནང་གཉིས་ཡོད་མཁན་ནི་ནང་ནས་ད་ལེའུ་གཞུང་བཤད་པའི་གནས་སྐབས་ཡིན་ནོག། འོ་ད་དེ་བོ་ལ་དེ་ནི་ང་དང་ནང་བཞི་ཡོད་མཁན་ནི་ནང་ནས་ནང་དང་པོ་མཆོད་པ་འབུལ་བའི་ཡན་ལག་ཞུ་མཁན་པོ་ཡིན་ནོག། མཆོད་པ་འབུལ་བའི་ཡན་ལག་པོ་ལ་ཡང་ནང་ལྔ་ཡོད་མཁན་ནི་ནང་ནས་དངོས་སུ་འབྱོར་བའི་མཆོད་པ་ཞུ་བའི་གནས་སྐབས་ཡིན་ནོག། ད་དངོས་སུ་འབྱོར་བའི་མཆོད་པ་བོ་ལ་ཡང་དེ་ནི་ག་ཟུག་ང་དང་ནང་གསུམ་ཡོད་མཁན་ནི་ནང་ནས་མདང་བདག་པོས་ཡོངས་སུ་བཟུང་བའི་མཆོད་པ་ཞུ་མཁན་པོ་ཞུས་ཚར་ཏེ་ད་ནང་གཉིས་པ་བདག་པོས་ཡོངས་སུ་མ་བཟུང་བའི་མཆོད་པ་ཞུ་མཁན་པོ་ཡིན་ནོག། འོ་ད་དེ་སྐྱོད་པ་སང་ཨི་གུན་ང་དང་དངོས་སུ་འབྱོར་བའི་མཆོད་པའི་གནས་སྐབས་སི་ནང་ང་ཡོད་པ་སང་ད་གཙོ་བོ་རང་ང་དེ་ནི་ཀ་བོ་ང་དང་རང་ངི་གྱུར་ཏེ་ཡོད་མཁན་ཡང་མེད་ན་ང་དང་རང་དང་ཐག་ཉེ་མོ་ཡོད་མཁན་རང་ང་ཐོབ་ཅེས་ཅན་འོ་དེ་ཙོགས་སེ་དེ་ནི་ང་དང་རིགས་པོ་ཚང་མ་ཞུས་ཏེ་ཅི་འདུག་ག། སོང་པ་སང་ད་དེ་རིང་ང་དང་རང་ཐོབ་ཅེས་ཅན་ཅིག་ཡིན་ན་ཡང་རང་ངི་ཀ་བོ་གྱུར་ཏེ་མེད་པ་ཡིན་ན་ཡང་བཙལ་ཏེ་ཁྱོང་ན་རང་ང་ཐོབ་ཅེས་ཡོད་མཁན་ནི་དངོས་པོའི་རིགས། འོ་ད་དེ་ཙོགས་པོ་ལ་དེ་ནི་བདག་པོས་ཡོངས་སུ་མ་བཟུང་བའི་མཆོད་པ་ཞུ་ནོག། ད་དེ་ཚང་མ་ང་དང་མཆོད་པ་ཕུལ་ཚུལ་པོ་གསུང་བ་མཛད་དེ་ཅི་འདུག་ག་ལ་ལེ། འོ་དེ་སོང་པ་སང་དེ་ནི་ག་ཟུག་ང་དང་མདང་ད་དངོས་སུ་འབྱོར་བའི་མཆོད་པ་བས་ན་རིན་ཆེན་བྱང་ཆུབ་སེམས་དེ་རིན་ཆེན་སེམས་དེ་གཟུང་བར་བྱ་བའི་ཕྱིར། དེ་བཞིན་གཤེགས་པ་རྣམས་དང་དམ་པའི་ཆོས། དཀོན་མཆོག་དྲི་མ་མེད་དང་སངས་རྒྱས་སྲས། ཡོན་ཏན་རྒྱ་མཚོ་རྣམས་ལ་ལེགས་པར་མཆོད། གསུངས་པའི་གནས་སྐབས་སུ་ལ། འོ་ད་ང་དང་རང་ང་ག་ཟུག་ང་དང་བསམ་པ་རྣམ་པར་དག་པ་བྱང་ཆུབ་ཀྱི་སེམས་གཉིས་པོ་རྒྱུད་ལ་སྐྱེ་ཅེས་སི་ཕི་ཡ། འོ་ད་ཞིང་དག་པ། དེ་ནི་ག་ཟུག་སངས་རྒྱས་དཀོན་མཆོག་དང་། ཆོས་དཀོན་མཆོག། འོ་ད་དེ་ནང་ན་དེ་ནི་ང་དང་མཐོང་ལམ་བདེན་པ་མངོན་སུམ་དུ་མཐོང་སྟེ་ཡོད་མཁན་ནི་འཕགས་པའི་དེ་ནི་ཀ་བོ་ང་དང་བྱང་ཆུབ་སེམས་དཔའ་སངས་རྒྱས་ཀྱི་སྲས་རྣམས་དང་། འོ་ད་དེ་ཙོགས་སེ་དེ་ནི་ང་དང་ཡོན་ཏན་དཔག་ཏུ་མེད་པ། མཐོང་ལམ་བདེན་པའི་གནས་སྐབས་སུ་ནང་ཡོན་ཏན་མ་བརྒྱ་ཕྲག་མང་པོ་ཐོབ་སྟེ་ཡོད་མཁན་ནི་ཡོན་ཏན་རྒྱ་མཚོ་ནང་བཞིན་ནི་གྱུར་ཏེ་ཡོད་མཁན་ནི་ཡོན་ཏན་ཐོབ་སྟེ་ཡོད་མཁན། འོ་ད་དེ་ཚང་མ་ལ་དེ་ནི་ང་དང་དངོས་པོ་རྣམ་པར་དག་པ། ད་རང་ང་ཕུལ་ཅེས་ཅན་ནི་དེ་ནི་རྫས་སི་རིགས་པོ་རྒྱུ་སྤུས་ཀ་དག་པོ་ཅན། འོ་ད་དེ་ནི་དེ་ཙོགས་སེ་ང་དང་འབད་བརྩོན་བཅོས་ཏེ་དེ་ནི་ཕུལ་ལེ་ཡིན་ནོག་གསུང་བ་མཛད་མཁན་པོ་དང་ཞུས་ཚར་ཏེ། ད་དེ་རིང་ང་དང་བདག་པོ་ཡོངས་སུ་མ་བཟུང་བའི་མཆོད་པའི་གནས་སྐབས་སུ་ན། ད་གཙོ་བོ་བདག་པོ་ཡོངས་སུ་མ་བཟུང་བ་ཟེར་ན་མཉམ་པོ་རང་ངི་གྱུར་ཏེ་མེད་པ་ཡིན་ན་ཡང་དེ་ནི་ང་དང་བཙལ་ཏེ་རུགས་ཏེ་དེ་ནི་ང་དང་ཕུལ་ཐུབ་ཅེས་ཅན་ནི་དངོས་པོའི་རིགས། འོ་དེ་དེ་བོ་ལ་དེ་ནི་ང་དང་བདག་པོ་ཡོངས་སུ་མ་བཟུང་བ་ཞུ་ཡོད་ཀྱང་ཧ་ལ་ལས། བདག་པོ་གྱུར་ཏེ་མེད་མཁན་ནི་ཅ་ལག་གི་རིགས། བདག་པོ་གྱུར་ཏེ་མེད་མཁན་ནི་ནོར་རི་རིགས། བདག་པོ་གྱུར་ཏེ་མེད་མཁན་ནི་རྫས་སི་རིགས་ཚང་མ་ད་ང་དང་ཡང་ཡུལ་དཀོན་མཆོག་གསུམ་ལ་ཕུལ་ཅེས་ཅན། ད་དེ་བོ་ལ་དེ་ནི་ག་ཟུག་ང་དང་རྩ་བའི་ནང་ནས་དེ་བོ་གསུང་བ་མཛད་དེ་འདུག་ལེ། མེ་ཏོག་འབྲས་བུ་ཇི་སྙེད་ཡོད་པ་དང་། སྨན་གྱི་རྣམ་པ་གང་ཞིག་ཡོད་པ་དང་། འཇིག་རྟེན་རིན་ཆེན་ཇི་སྙེད་ཡོད་པ་དང་། ཆུ་གཙང་ཡིད་དུ་འོང་བ་ཅི་ཡོད་དང་གསུངས་ཏེ། འོ་ད་མེ་ཏོག་འབྲས་བུ་ཇི་སྙེད་ཡོད་པ་དང་གསུངས་པའི་གནས་སྐབས་ལ། མེ་ཏོག་ཞུ་ན་དེ་ནི་ག་ཟུག་ང་དང་ད་མེ་ཏོག་དེ་ནི་མ་པདྨ་དཀར་པོ། དེ་ནས་དེ་ན་ཙོགས་ང་དང་མན་དཱ་ར་ཨུཏྤ་ལ་ཟེར་ར་ཙོགས་སེ་དེ་ནི་ག་ཟུག་ང་དང་མེ་ཏོག་འོ་དེ་ན་ཙོགས་དེ་ནི་ག་ཟུག་ང་དང་ད་ཀུ་མུ་ད་ཟེར་ར་ཙོགས་སེ་མེ་ཏོག་རིགས་ཙམ་ཞིག་ཡོད་པ་ཡིན་ནའང་ཞུ་ཀྱང་ད། ད་དེ་ཙོགས་སེ་ང་དང་རི་ཡ་སྐྱེས་ཏེ་ཡོད་མཁན་ནི་མེ་ཏོག་ཐང་ལ་སྐྱེས་ཏེ་ཡོད་མཁན་ནི་མེ་ཏོག་རླུང་ང་སྐྱེས་ཏེ་ཡོད་མཁན་ནི་མེ་ཏོག་རིགས་ཙམ་ཞིག་ཡོད་ནའང་ཇི་སྙེད་ཞུ་ན་ཙམ་ཞིག་ཡོད་མཁན་པོ། ད་དེ་ནི་ང་དང་འབྲས་བུ་གསུང་བའི་གནས་སྐབས་སུ་ལ་དེ་ནི་ག་ཟུག་ད། ད་དག་ས་བིལ་བ་ཨ་སྨ་ཟེར་ཙོགས་སེ། དེ་ནས་དེ་ན་ཙོགས་ནས་འབྲས་གྲོ། ཡ་དེ་ནས་དེ་མིན་པ་ང་དང་འབྲས་བུ་ཀ་བོ་ང་དང་སྟར་ཀ་དེ་ནས་ང་དང་ཕ་ཏིང་རྒུན་འབྲུམ་སེའུ་འབྲུ། དེ་ནས་དེ་ཙོགས་སེ་ང་དང་འབྲས་བུ་ཙམ་ཞིག་ཡོད་ནའང་འབྲས་བུ་བཟང་པོའི་རིགས་ཚང་མ་ཞུ་ནོག་འབྲས་བུ་གསུང་བའི་གནས་སྐབས་ལ། ཇི་སྙེད་ཡོད་པ་དང་གསུང་བའི་གནས་སྐབས་ན་ཙམ་ཞིག་ཡོད་མཁན་པོ་ཚང་མ། དེ་ཚང་མ་ནང་དེ་ནས་སྨན་གྱི་རྣམ་པ་གང་ཞིག་ཡོད་པ་དང་གསུང་བ་མཛད་དེ་འདུག་པ། ད་སྨན་གྱི་རྣམ་པ་གསུང་བའི་གནས་སྐབས་ལ། སྨན་ནི་དེ་ནི་ང་དང་ནང་ནས་ཡང་རྒྱལ་ཤོས་དེ་ནི་ང་དང་གི་ཝང་། དེ་ནི་དེ་ན་ཙོགས་བཟང་པོ་དྲུག་ཟེར་ར་ཙོགས། སྨན་རྩིས་ནང་ང་དེ་ནི་ང་དང་ཅི་ཆོག་ག་རེད། སྨན་ཐོ། སྨན་དུམ་ཟེར་ར་ཙོགས། དེ་ནི་ང་དང་སྨན་གྱི་རྣམ་པ་ཙམ་ཞིག་ཡོད་ནའང་སྨན་ནང་དོན་དག་འབྲེལ་ཡོད་མཁན་ནི་རིགས་ཚང་མ་ཡོད་ཀྱག་ད། ཨ་རུ་ར། དེ་ནི་ང་དང་བ་རུ་ར་སྐྱུ་རུ་ཟེར་ར་ཙོགས། སྐྱུ་རུ་ར་ཟེར་ར་ཙོགས། དེ་ནས་དེ་ན་ཙོགས་ད་ན་གི་ཟེར་ར་ཙོགས་སེ་སྨན་ནི་རིགས་ད་ཙམ་ཞིག་ཡོད་ནའང་དེ་ཚང་མ་གསུངས་ཏེ། སྨན་གྱི་རྣམ་པ་གང་ཞིག་ཡོད་པ་དང་། ད་དེ་མ་ཚད་པའི་འཇིག་རྟེན་རིན་ཆེན་ཇི་སྙེད་ཡོད་པ་དང་གསུང་བའི་གནས་སྐབས་སུ་ན། ད་འཇིག་རྟེན་ཁམས་མི་ནང་ང་ཞུ་ཀྱག་དེ་ནི་ག་ཟུག་ང་དང་ད་དགོས་འདོད་ཀུན་འབྱུང་ཡིད་བཞིན་གྱི་ནོར་བུ་རིན་པོ་ཆེ་ཀ་བོ་ང་དང་བཻ་ཌཱུརྱ་ཨིནྡྲ་ནཱི་ལ། ཡ་དེ་ནས་དེ་ན་ཙོགས་ང་དང་གསེར་དངུལ་མུ་ཏིག་དེ་ནས་ང་དང་མེ་ཤེལ། ད་དེ་ཙོགས་སེ་རིན་པོ་ཆེ་རིགས་ཙམ་ཞིག་ཡོད་མཁན་པོ་ཚང་མ་ནང་། འོ་ད་དེ་ནས་ཆུ་གཙང་ཡིད་དུ་འོང་བ་ཅི་ཡོད་དང་གསུངས་སུ་འདུག་པ། ད་ཆུ་གཙང་ཡིད་དུ་འོང་བ་གསུང་བའི་གནས་སྐབས་སུ་ན། ད་མདོའི་ནང་ང་ཅི་གསུངས་སོ་ཀྱག་ཞུ་ན། བསིལ་བ་ཡིན་མཁན། དེ་ནི་ང་དང་ཞིམ་པ་དང་ཡང་བ་འཇམ་པ་དྭངས་པ། དེ་ནི་དེ་ཙོགས་སེ་ཆུ་མ་ནི་དྲི་མ་མེད་མཁན། འཐུང་ན་དེ་ནི་ང་དང་ཕོ་བ་མ་ནི་གནོད་བྱེད་མེད་མཁན། མགྲིན་པ་ལ་དེ་ནི་ང་དང་གནོད་བྱེད་མེད་མཁན་ནི་ཆུ་པད་ལགས་མོ་གཙང་མ་ཞིམ་པོ། དེ་ཙོགས་སེ་དེ་ནི་ང་དང་ཡན་ལག་བརྒྱད་ལྡན་གྱི་ཆུ་ཞུས་ཏེ་དེ་ནི། ད་དེ་བས་ན་སྐབས་ན་ཡན་ལག་བརྒྱད་ལྡན་གྱི་ཆུ་མཚོ་མ་ཕམ། མཚོ་མ་དྲོས་པ་དང་། དེ་ནས་དེའི་ཕྱོགས་བཞི་ན་ཀ་བོ་ཤར་གངྒཱ་ལྷོའི་སིནྡྷུ། དེ་ནས་ང་དང་ནུབ་ན་པག་ཁྱུ། བྱང་ན་སིངྒ་ཟེར་ཏེ་ཁ་འབབ་བཞིའི་ཆུ་བོ། འོ་དེ་ནས་དེ་ན་གཙོ་བོ་དེ་ནས་ང་དང་ཡིན། རོལ་པའི་མཚོ་བདུན་ཟེར་ཙོགས་སེ། ད་དེ་ཙོགས་སེ་ཆུ་གཙང་མ་ཡིན་མཁན་ཡིད་དུ་འོང་བ་སོང་པ་སང་ད། དེ་ནི་ང་དང་ཆུ་གཙང་ཡིད་དུ་འོང་བ་ཞུ་མཁན་པོ་དེ་བོ་ལ་གོ་དགོས་ཤེས་ཀྱག། ཀ་བོ་ང་དང་ཡན་ལག་བརྒྱད་ལྡན་གྱི་ཆུ་དེ་ཙོགས་སེ་ཆུ་ཙམ་ཞིག་ཡོད་པ་ཡིན་ན་ཡང་ཆུ་གཙང་ཡིད་དུ་འོང་བ་ཅི་ཡོད་དང་། ད་དེ་ནི་དེ་སྟེང་ནས། རིན་ཆེན་རི་བོ་དང་ནི་དེ་བཞིན་དུ་གསུངས་སེ་འདུག། ད་རིན་ཆེན་རི་བོ་གསུངས་པའི་གནས་སྐབས་ལ། རིན་ཆེན་ཀ་བོ་ང་དང་སྣ་ཁ་བཞི་ལས་གྲུབ་སྟེ་ཡོད་མཁན་ནི་རིའི་རྒྱལ་པོ་རི་རབ། གསེར་གྱི་དེ་ནི་ཀ་བོ་ང་དང་སྣ་ཁ་བཞི་ལས་གྲུབ་སྟེ་ཟེར་ན་མཉམ་པོ། ཤར་ཤེལ་ལས་གྲུབ་པ། ལྷོ་བཻ་ཌཱུརྱ་ལས་གྲུབ་པ། ནུབ་པདྨ་རཱ་ག་ལས་གྲུབ་པ། བྱང་གསེར་ལས་གྲུབ་སྟེ་ཡོད་མཁན་ནི་ད་ང་དང་རིན་པོ་ཆེ་རི་བོ་ཞུ་མཁན་པོ། ཡང་ན་ང་དང་རིའི་རྒྱལ་པོ་རི་རབ་ཞུས་ཏེ། ད་དེ་ནས་དེ་ན་གཙོ་བོ་གསེར་གྱི་རི་བདུན་ཟེར་ར་ཙོགས། ད་དེ་བོ་ལ་དེ་ནི་ང་དང་རིན་པོ་ཆེ་རིགས། རིའི་རིགས་ཚང་མ་ཡིན་ནོག་ལེ། རིན་ཆེན་རི་བོ་ཞུ་མཁན་པོ། ད་དེ་ནས་རིན་ཆེན་རི་བོ་དང་ནི་དེ་བཞིན་དུ་གསུངས་ཏོ། དེ་ན་ཙོགས་ལ་ད་ཅི་ཡོད་ཀྱག་ཞུ་ན་ནགས་ཚལ། ཀ་བོ་ས་ཕྱོགས་ཤིན་ཏུ་དབེན་ཞིང་ཉམས་དགའ་བའི་རང་བཞིན་ཅན་གསུངས་ཏེ། ད་བདེན་པའི་ང་དང་ནགས་ཚལ་ཚང་མ་ཀ་བོ་ཤིང་མང་པོ་སྐྱེས་ཏེ་ཡོད་མཁན། དེ་ཤིང་ཚང་མའང་འབྲས་བུ་ཕུན་སུམ་ཚོགས་པ། འོ་དེ་ནས་དེ་བའི་ནང་ཀོ་དེ་ནས་ང་དང་ཀ་ཆ་ཀུ་ཅོ་ཟེར་ར་ཙོགས་སེ་ཅང་གང་མེད་པ། དེ་ནས་ང་དང་ད་དེ་ནང་ཀོ་དེ་ནས་ཀ་ཟུག་ང་དང་ད་མ་ནས་ས་ཕྱོགས་ཉམས་དགའ་བ། འོ་དེ་ཙོགས་སེ་དེ་ནས་ང་དང་རིགས་ཚང་མ་ཞུ་ཡོད་ཀྱག། ད་ཕེ་ཀ་བོ་དེ་ནགས་ཚལ་ལས་ཐ་དོ་ཐ་མ་འོ་ན་དེ་ནས་ཙན་དན་མ་མང་པོའི་ཙན་དན་རིགས་ཟེར་ཙོགས་ཤིང་མ་ནས་པད་སྤུས་ཀ་དག་པོ་ཅན་མང་པོ་སྐོར་ཏེ་ཡོད་མཁན། དེ་ནས་དེ་བའི་ནང་ང་དེ་ནས་ང་དང་ཅང་མ་ནས་ཀུ་ཅོ་ཟེར་ཙོགས་ཅང་གང་མེད་པ་དབེན་ཞིང་ཉམས་དགའ་བའི་ན་ཞུས་སེ་ད་དེ་ཙོགས་སེ་ས་ཕྱོགས་ཀྱི་རིགས་ཞུ་ཡོད་ཀྱག་ཁ་ལ་ལེ། རིན་ཆེན་རི་བོ་དེ་བཞིན་དུ། ནགས་ཚལ་ས་ཕྱོགས་དབེན་ཞིང་ཉམས་དགའ་བ་གསུངས་ཏེ། ད་དེ་སྟེང་ནས་ལྗོན་ཤིང་མེ་ཏོག་རྒྱན་སྤྲས་སྤུད་པ་དང་གསུངས་སུ་འདུག་པ། ད་ལྗོན་ཤིང་ངི་ཀ་བོ་དེ་ནི་ང་དང་ད་དག་ས་ཡི་ས་ཕྱོགས་ཉམས་དགའ་བའི་གནས་སྐབས་ན་དེ་ནི་ང་དང་གཡུ་ཡི་མཎྜལ་པད་ང་དང་ཕིས་ཏེ་ཡོད་མཁན་ཙོགས། དེ་ནི་མེ་ཏོག་པད་མ་ནི་ཧ་ལས་ཤེས་སེ་མ་ང་དང་མཛེས་པོ་མང་པོ་སྐྱེས་ཏེ། ང་དང་ཉིན་མོ་མི་ད་ང་དང་མང་པོ་འགྲུལ་ཏེ་ཡོད་མཁན་དང་མཚན་མོ་དེ་ནི་དགྲ་ཡི་ཀུ་ཅོ་མ་ནི་ཅང་གང་ཚོར་ཅེས་མེད་མཁན། འོ་ཉི་མ་ལ་མི་འགྲུལ་མཁན་མེད་མཁན། མཚན་ལ་དགྲ་ཡི་ཀུ་ཅོ་མེད་མཁན། དེ་ནི་དེ་ཙོགས་སེ་ས་ཕྱོགས་པོ་ལ་དབེན་ཞིང་ཉམས་དགའ་བ་ཟེར་ཏེ་གསུངས་འདུག་ཨ། ད་ལྗོན་ཤིང་མེ་ཏོག་རྒྱན་སྤྲས་སྤུད་པ་དང་གསུངས་པའི་གནས་སྐབས་སུ་ལ་ལྗོན་ཤིང་མེ་ཏོག་གི་ཁ་དོག་སྣ་ཚོགས་པ། དེ་ནི་ང་དང་རྒྱན་སྤྲས་ཏེ་ཡོད་མཁན་ཞུ་ན་རྒྱན་ཏེ་ཡོད་མཁན་ཞུ་ཡོད་ཀྱག། མེ་ཏོག་ཀ་བོ་མེ་ཏོག་དང་ཡལ་ག་འབྲས་བུ་ཚང་མ་ཕུན་སུམ་ཚོགས་པ་རྒྱན་གྱིས་བརྒྱན་ཏེ་ཡོད་མཁན། དེ་ནི་ག་ཟུག་ང་དང་མེ་ཏོག་ཁ་སྦུབས་པ། འབྲས་བུ་ཚང་མ་ཁྱེར་ཏེ་ན་ཡལ་ག་དེ་ནི་ང་དང་ཐུར་དུ་འབུད་དེ་ཡོད་མཁན། ད་ང་ནི་ང་དང་དེ་ཙོགས་སེ་དེ་ནི་ང་དང་སྤུད་པ་ཞུ་ཡོད་ཀྱག་ཧ་ལ་ལེ། ལྗོན་ཤིང་མེ་ཏོག་རྒྱན་སྤྲས་སྤུད་པ་དང་གསུངས་ཏེ། ད་ང་དང་དེ་ཙོགས་སེ་ཡང་ན་ང་དང་སྤུད་པ་ཟེར་ན་མཉམ་པོ་ད་ཅི་བྱུང་ང་དང་མི་ཞིག་གིས་ང་དང་རིགས་ཏེ་པད་ཧ་ལས་ཤེས་སེ་ལྡེ་མོ་བཅོས་སེ་སོང་སྟེ་ཡོད་མཁན་ཙོགས་ལ་པད་མཛེས་པོ་མཐོང་ཅེས་ཅན་ཞུ་ཡོད་ཀྱག། མེ་ཏོག་རྒྱན་སྤྲས་སྤུད་པ་དང་། ཤིང་གང་འབྲས་བཟང་ཡལ་ག་དུད་པ་དང་གསུངས་སུ་འདུག་པ། ད་ཨི་བའི་གནས་སྐབས་ལ་དེ་ནི་ག་ཟུག་ང་དང་ད་དེ་ཙོགས་སེ་ཡལ་ག་ཕུན་སུམ་ཚོགས་པ་དེ་མ་ཡིན་པན་པའི་མ་ཡིན་མཁན་ནི་ཡང་ང་དང་ཤིང་དེ་མ་ཡིན་མཁན་ནི་ཤིང་འབྲས་བུ་བཟང་པོ་ཡོད་མཁན་ནི་ཤིང་ འབྲས་བུ་ཚང་མ་མངར་མོ་སྐྱུར་མོ། དེ་ནི་ང་དང་རོ་བྲོ་བ་མཆོག་ཏུ་ལྡན་པ། འོ་དེ་ཙོགས་སེ་དེ་ནི་ང་དང་ཡལ་ག་ཚང་མ་ཐུར་ལུ་བུད་དེ་ཡོད་མཁན་ནི་རྣམ་པ་ཅན། ད་འཛམ་བུ་གླིང་ངི་ནང་ཡོད་མཁན། མིའི་འཇིག་རྟེན་ན་ཡོད་མཁན་དངོས་པོ་ཙམ་ཞིག་ཡོད་དང་དེ་ཚང་མ་ནང་གསུངས་ཀྱག། འོ་ད་དེ་གསུངས་པ་སང་ནི་ད་ང་དང་དག་ས་ཡི་ཁ་ནས་ནི་ཤིང་གང་འབྲས་བཟང་ཡལ་ག་དུད་པ་དང་གསུངས་སེ་ཡོད་མཁན་ན་སྐབས་ལ་ད་ཤོ་ལོ་ཀ་གསུམ་ཙམ་ཞིག་ཆ་རུག། འོ་ད་དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།